ཨི་བོ་ཨ་ཀ་ཤ་ཝཱ་ཎི་ལེ་ཨིན། ཀ་ས་ཏང་ངེ་ཞུ་རང་ངེ་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་ཛད། གླེ་རྫོང་ནང་ང་ཞི་བདེ་གནས་ལུགས་བརྟན་པོ་བོར་ཅེས་སི་དམིགས་གཞི་ཉམ་པོ་རྫོང་དཔོན་སན་ཏོ་སུག་དེ་ཝེས་རྫོང་ནང་ང་CrPC ཁྲིམས་གྲངས་144ལག་ལེན་ནང་ཁྱོང་ཅེས་ལ་བཀའ་སྤེལ་ལ་ཛད་དེ་ནོག། ལོག་ས་བའི་འདེམས་བསྐོ་དང་འབྲེལ་ཏེ་ཡུལ་གང་པོའི་ནང་ང་སྲིད་བྱུས་སི་སྡེ་སོ་སོའི་ཕྱོགས་ནེ་ལས་འགུལ་གུན་ཤུགས་ཅན་དང་ཉམ་པོ་ཧྲུལ་ལིན་ཡོད་དེ་ནོག། དེ་རིང་འདེམས་བསྐོའི་ཁག་གཉིས་པའི་ཕིའ་མིང་ཐོ་སྐང་ཁན་གུན་ནི་ཞིབ་དཔྱོད་ཛད་དེ་ནོག། འདེམས་བསྐོའི་སྐོར་རི་ཀ་མི་ཤན་ནི་སྔོན་མ་འདེམས་བསྐོ་གུན་ནི་རིང་ལ་འོས་ཤོག་ཉུང་མ་གཏོགས་མ་ཆག་ཁན་ས་གནས་གུན་ནི་ནང་ང་མི་མང་མང་ཚང་མ་ཐུ་ཞུགས་ཅེས་ལ་དེ་རིང་འབྲེལ་ཡོད་ཁག་ཁུར་པ་དཔོན་པོ་གུན་དང་ཉམ་པོ་ཚོགས་པ་བོད་ད་ཛད་དེ་ནོག། ཡང་Reserve Bank of Indiaའི Monetary Policy Committeeས་ལན་བདུན་པ་བསྟུད་དེ་རེ་པོ་རེ་ཊི་ནང་ང་ཅང་འགྱུར་བ་མ་ཁྱོང་ང་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་སན་ན་ཛད། གླེ་རྫོང་ནང་ང་ཞི་བདེ་གནས་ལུགས་སི་ནང་ང་ཁྱད་ལེབ་ཅེས་ཡོད་ཁན་དང་འབྲེལ་ཏེ་གླེ་SSPས་རི་པོརྚ་སལ་ཁན་བོའི་ལྡན་ནི་ཀ་རྫོང་དཔོན་སན་ཏོ་སུག་དེ་ཝེས་གླེ་རྫོང་ནང་ང་CrPC ཁྲིམས་གྲངས་144ལག་ལེན་ནང་ཁྱོང་ཅེས་ལ་བཀའ་སྤེལ་ལ་ཛད་དེ་ནོག། ཨི་བོ་ནང་བཞིན་གླེ་རྫོང་དཔོན་ནི་ཀ་ནེ་བྲིས་ཏེ་སྣང་བ་མ་ལེན་ན་སུ་ཞིག་གི་སང་ཁྲོམ་སྐོར་ཕིང་མི་ཆོག་ཅེས། མོ་ཊོར་འཁོར་ལོ་གུན་ནི་ཀ་སྣང་བ་མེད་པ་ལའུ་ཌ་སྤི་ཀར་སོགས་མི་བཏག་ཅེས། སྔོན་ལ་སྣང་བ་མ་ལེན་ན་མི་མང་ཚོགས་པ་མི་ཚོགས་ཅེས། རྫོང་ནང་ང་ཞི་བདེ་གནས་ལུགས་སི་ནང་ང་ཁྱད་ངན་པ་ལེབ་ཅེས་ཅན་ནི་བརྗོད་བྱ་སྤེལ་མི་ཆོག་ཅེས་དང་། འདེམས་བསྐོའི་སྒྲིག་ཁྲིམས་སི་ཐོག་གུན་དམ་པོ་ཉམ་པོ་ལག་ལེན་ནང་ཁྱོང་ཅེས་ལ་བཀའ་སྤེལ་ལ་ཛད་དེ་ཡོད་དེ་ནོག། ཡང་གལ་ཏེ་སུ་ཞིག་གིས་ཨི་ཁྲིམས་གྲངས་སི་རྒྱབ་འགལ་ལ་ཅོ་ན་ཏེ་ནེ་Indian Penal Codeའི་ཁྲིམས་གྲངས་188ནང་བཞིན་ལས་སི་དྲག་པོ་ཧྲུལ་ཅེས་ཨིན་ནོག་ཞུ་རུག། ལོག་ས་བའི་འདེམས་བསྐོ་དང་འབྲེལ་ཏེ་སྲིད་བྱུས་སི་སྡེ་སོ་སོའི་ཕྱོགས་ནེ་ལས་འགུལ་གུན་ཤུགས་ཅན་དང་ཉམ་པོ་ཧྲུལ་ལིན་ཅིག་ཏང་ནོག། ལོག་ས་བའི་འདེམས་བསྐོའི་ཁག་གཉིས་པའི་ཕིའ་རེ་ལྟོས་པ་གུན་ནི་མིང་ཐོ་སྐངས་ཏེ་ཡོད་ཁན་གུན་ལ་དེ་རིང་ཞིབ་དཔྱོད་ཛད་དེ་ནོག། ཁག་གཉིས་པའི་ནང་ང་ལོག་ས་བའི་གོ་གནས་88དི་ཕིའ་ཨེབ་རིལ་ལི་ཚེས་26གི་ཞག་ག་འདེམས་བསྐོ་ཆ་ཅེས་ཨིན་ནོག། ཀ་ཁྲོ་བི་ཧར་དང་ཨ་སམ་མི་གོ་གནས་ལྔ་ལྔ། ཆ་ཏིས་གར་རི་གསུམ་དང་ཀར་ནཱ་ཊ་ཀའི་གོ་གནས་14གུན་ནི་ཕིའ་འདེམས་བསྐོ་ཆ་ཅེས་ཨིན་ནོག། བྷ་ར་ཏི་ཡ་ཇ་ན་ཏཱ་པར་ཊི་འགོ་སྐྱོང་རྒན་པ་དང་སྲིད་བློན་ན་རེན་དྲ་མོ་དི་ཤད་ད་ཛད་ཁན་ནང་བཞིན་ཡུལ་གང་པོའི་མི་མང་གུན་རྒྱ་གར་ཡར་རྒྱས་ཅན་ནི་རྒྱལ་ཁབ་ཅིག་གྱུར་ཅུག་ཅེས་ལ་ཕྱག་ལས་ཛད་དིན་ཡོད་དེ་ནོག་མོལ་ཏོག། ཡང་བུད་ཁན་ནི་ལོ་10འི་རིང་ལ་གཙོ་གཞུང་གི་ཕྱོགས་ནེ་ཡུལ་ལི་མི་མང་གུན་ནི་དགོས་འདོམས་ཁག་ཅན་གུན་འགྲན་ཟླ་ཛད་དེ་ནོག་མོལ་ཏོག། ར་ཇི་སི་ཐན་ནི་ཅུ་རི་ནང་ང་འདེམས་བསྐོའི་མི་མང་ཚོགས་པ་ཞིག་ག་གསུང་བཤད་སལ་ལིན་ཅིག་སྲིད་བློན་ནི་ཨི་བོ་མོལ་ལ་ཛད། मोदी ने हर मुस्लिम परिवार की भी रक्षा की है, क्योंकि मुस्लिम परिवार का वो पिता, वो कभी सोचता था कि बेटी की शादी करके भेजा तो है, दो तीन बच्चे हो जाएंगे, उसके बाद अगर वो तीन तलाक करके वापस भेज देगा तो मैं बेटी को कैसे संभालूं? भाई को लगता था, अगर तीन तलाक के कारण मेरी बहन घर वापस आ गई तो मेरा परिवार कैसे चलेगा? हर मां को लगता था कि इतने उत्साह और उमंग के साथ बेटी को शादी करके भेजा है, लेकिन तीन तलाक कह करके अगर बेटी को लौटा दिया, तीन तलाक के नाम पर लटकती तलवार के नीचे मुसीबत में जिंदगी गुजारता था। मोदी ने सिर्फ मुस्लिम बहनों को नहीं, सभी मुस्लिम परिवारों की जिंदगी को बचाया है। ཀོང་རེས་སི་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོའི་ཕིའ་འདེམས་བསྐོའི་ཁ་ཆད་དི་ཐོ་སྤེལ་ལ་ཛད་དེ་ནོག། སྡེ་ཁྲི་པ་མ་ལིག་ཨར་ཇུན་ཁར་གེ། ཀོང་རེས་སི་འགོ་སྐྱོང་རྒན་པ་སོ་ནི་ཡ་གྷན་དྷི་དང་ར་ཧུལ་གྷན་དྷི་ཐེ་ཏེ་གཞན་འགོ་སྐྱོང་གུན་ནིས་དེ་རིང་རྒྱལ་ས་ནིའུ་ལྡི་ལི་ནང་ང་འདེམས་བསྐོའི་ཁ་ཆད་དི་ཐོ་སྤེལ་ལ་ཛད་དེ་ནོག། ཨི་བོ་ནང་བཞིན་གལ་ཏེ་ཀོང་རེས་གཞུང་སྲོལ་ལི་ནང་ང་ཡོང་ན་ངལ་བ་ཅན་ནི་ནང་ཚང་རེ་རེ་ལོའི་ཀ་སྒྱིར་མོ་འབུམ་རེ་རེ་སལ་ཅེས་ལ་མ་ཧཱ་ལཀྵ་མི་སི་ཀིམ་ལག་ལེན་ནང་ཁྱོང་ཅེས། ཡུལ་ལི་གཞོན་ནུ་གུན་བུ་མོ་གུན་ཞིང་བད་པ་གུན་ལྷ་པ་གུན་དང་ཡུལ་ལི་མི་གྲངས་སི་ཚད་དི་ཀ་མི་མང་གུན་ལ་དབང་ཆ་དང་ལས་ཁག་སོ་སོའི་ནང་ང་སྐབས་འགྲན་ཟླ་སལ་ཅེས་སི་བློ་སྐྱེལ་སལ་ཏེ་ནོག། ཨིན་ན་ཙོགས་ལ་ཀོང་རེས་སི་འདེམས་བསྐོའི་ཁ་ཆད་དི་ཐོའི་ནང་ང་ST། SC དང་OBC རིགས་ཁག་གི་མི་མང་གུན་ནི་ཕིའ་གོ་གནས་150ཧྲིས་ཏེ་བོར་ཅེས། རྒྱུ་ནོར་དཔལ་འབྱོར་རི་ཐོག་ནེ་རྒྱབ་པ་ལུས་ཏེ་ཡོད་ཁན་མི་མང་གུན་ལ་ཚེ་ཕིད་དི་ལས་སྣ་དང་ཡོན་ཏན་ནི་གཙོ་གནས་གུན་ནི་ནང་ང་གོ་གནས་110ཧྲིས་ཏེ་བོར་ཅེས་དང་ཇམ་མུ་ཁ་ཆུལ་ལ་ཡང་སྐྱར་རྒྱལ་ཁ་གི་ཚད་མགྱོགས་པ་སལ་ཅེས་ཐེ་ཏེ་གཞན་ཁ་ཆད་དི་ཐོ་སྣ་ཚོགས་ཤིག་ཛད་དེ་ཡོད་དེ་ནོག། ཨི་ཏུས་ཀོང་རེས་སི་ཁྲི་པ་མ་ལིག་ཨར་ཇུན་ཁར་གེས་འདེམས་བསྐོའི་ཁ་ཆད་དི་ཐོའི་སྐོར་ལ་ཨི་ཟུག་མོལ་ལ་ཛད། हमारा ये घोषणा पत्र देश के राजनीतिक इतिहास में न्याय के दस्तावेज के रूप में याद किया जाएगा। राहुल जी के नेतृत्व में चली भारत जोड़ो न्याय यात्रा में पांच पिलर्स पर ध्यान केंद्रित किया गया था। यात्रा के दौरान युवा न्याय, किसान न्याय, नारी न्याय, श्रमिक न्याय और हिस्सेदारी न्याय की घोषणा की गई थी। जहां कहीं भी हम गए, इन न्याय की बात हमने करी थी। གཙོ་གཞུང་ངི་གསར་སྤེལ་དང་འཕྲིན་སྐྱེལ་ལྷན་ཁུངས་སི་རོགས་སི་ཀ་གླེ་གསར་སྤེལ་ལས་ཁུངས་སི་ཕྱོགས་ནེ་སྔོན་ནེ་ཞག་མང་པོ་ཞིག་ནེ་ཕར་ལ་རྫོང་ངི་སློབ་གྲྭ་ཁང་སོ་སོའི་ནང་ང་ཌྲགས་དང་གཞན་ར་བཟི་ཅེས་སི་རིགས་གུན་ནི་གནོད་སྐྱོན་གུན་ནི་སྐོར་ལ་ཧ་གོ་ཤང་སྐུལ་གུན་མཛད་ཅིག་ཏང་ནོག། གསར་སྤེལ་ལས་ཁུངས་སི་ཕྱོགས་ནེ་དེ་རིང་ལ་དྭགས་པབ་ལིག་སློབ་གྲྭའི་ནང་ང་ཞག་གཅིག་གི་ཧ་གོ་སྤེལ་ཅེས་སི་སྒྲིག་རིམ་ཅིག་གྲ་སྒྲིག་མཛད་དེ་ནོག། ཨི་ཏུས་གླེ་ SNM སྨན་ཁང་ངི་ Psychiatrist and Drug De-addiction Specialist ཌོག་ཊར་བཀྲ་ཤིས་དོན་གྲུབ་བིས་སློབ་ཕྲུག་དང་དགེ་རྒན་གུན་ལ་ཌྲགས་དང་གཞན་ར་བཟི་ཅེས་སི་གནོད་སྐྱོན་གུན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་གླེ་ནེ་སན་ཅེས་ལ་ཕུལ་ལིན་ཅིག་ཏང་ཨིན། སྟག་སྣའི་ནང་ང་ཡོད་ཁན་ཀ་ཟི་རི་བརྟག་དཔྱད་གཙོ་གནས་སི་ཀ་ཀ་ཟི་རི་དཔོན་པོ་ཌོག་ཊར་ཨར་ཀེ་གོ་ཡལ་ལི་བཞུགས་སི་ནང་ང་བདུན་ཞག་གཅིག་གི་རིང་ལ་སྒོ་ལྕང་ལག་ཚུགས་བཙུགས་ཅེས་སི་ལས་འགུལ་ཅིག་ཧྲུལ་ཏེ་ནོག། འི་ཏུས་གཙོ་གནས་སི་ལས་བྱེད་པ་གུན་ནིས་ཅུ་ལི་དང་ཀུ་ཤུའི་ལག་ཚུགས་མང་པོ་ཞིག་བཙུགས་མཛད་དེ་ནོག། ཨན་ཇུ་མན་ཨི་མ་མི་ཡ་པོ་མེ་ཡན་ལག་དང་ཧུ་སེ་ནི་ཡ་ཕེ་ཌེ་རེ་ཤན་གཉིས་ཀའི་ཟུང་འབྲེལ་ལ་དེ་རིང་ཆུ་ཤོད་གོང་མའི་ཨི་མམ་བ་རེ་ཀ་ཆོས་མཛད་རམ་ཟན་ནི་རྟིང་མཇུག་གི་གཟའ་པ་སངས་ཞག་ག་ལོ་ཆུང་དང་ཙོགས་ལ་དད་ལྡན་པ་བུ་མོ་གྲངས་མང་ཞིག་ཁྲོམ་སྐོར་ཕིང་ང་མཛད་དེ་ཨིན་ནོག། ཡང་འི་ཁྲོམ་སྐོར་ཕིང་ཅེས་དང་མཉམ་པོ་ཡོ་མེ་ཀུད་མཇུག་བསྡུ་མཛད་དེ་ནོག། འདེམས་བསྐོའི་སྐོར་རི་ཀ་མི་ཤན་ནི་སྔོན་མ་འདེམས་བསྐོའི་རིང་ལ་རྒྱལ་ཁག་11གི་ནང་ང་འོས་ཤོག་སལ་ཁན་གུན་ནི་གྲངས་ཀ་ཉུང་ངུན་མ་གཏོགས་མ་སྐྱོད་ཁན་ནི་རྒྱུ་མཚན་དང་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོའི་ནང་ང་མི་མང་མང་སང་མང་ཐུག་ཞུགས་ཅེས་ལ་དེ་རིང་འདེམས་བསྐོའི་ཁག་ཁུར་པ་དཔོན་པོ་གུན་དང་མཉམ་པོ་ཚོགས་པ་ཞིག་ཚོགས་ཏེ་ནོག། འདེམས་བསྐོའི་སྐོར་རི་དཔོན་པོ་ཆེན་མོ་ར་ཇིབ་ཀུ་མར་རི་དབུ་བཞུགས་སི་ནང་ང་ཚོགས་ཁན་འི་ཚོགས་པའི་ནང་ང་ལྡི་ལི། མུམ་བའི། ཅེན་ནའི། བེང་ལུ་རུ། ཧൈ་དྲ་བཱད། ཨ་ཧམ་དཱ་བཱད། པུ་ནེ། ཐ་ནེ། ནཱག་པུར། པޓ་ན། ལཁ་ནའུ་དང་ཀཱན་པུར་རི་མུ་ནི་སི་པལ་ཀ་མི་ཤ་ནར་དང་བི་ཧར་དང་ཨུ་ཏར་པར་དེཤ་སི་རྫོང་ཁ་ཅིག་གི་འདེམས་བསྐོའི་ཁག་ཁུར་པ་དཔོན་པོ་གུན་ཐུགས་ས་མཛད་དེ་ནོག། འི་ཏུས་འདེམས་བསྐོའི་སྐོར་རི་དཔོན་པོ་ཆེན་མོ་ར་ཇིབ་ཀུ་མར་རིས་ཡུལ་ལི་གྲོང་ཁྱེར་51དང་སྒམ་ཡུལ་215འི་ནང་ང་སྔོན་མ་འདེམས་བསྐོ་གུན་ནི་ནང་ང་འོས་ཤོག་ཉུང་ངུན་མ་གཏོགས་མ་ཆ་ཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཅིག་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོའི་ནང་ང་མི་མང་མང་སང་མང་ཁག་ཐུག་ཞུགས་ཅེས་སི་ཐབས་གུན་ཕིང་ཅེས་ལ་འབྲེལ་ཡོད་ཁག་ཁུར་པ་གུན་ལ་བཀའ་སྤེལ་ལ་མཛད་དེ་ནོག། Reserve Bank of India Monetary Policy Committee ལན་བདུན་པ་བསྟུད་དེ་རེ་པོ་རེ་ཊི་ནང་ང་ཅང་འགྱུར་བ་མ་ཁྱོང་ང་ནོག། RBI ག་ཝར་ནར་ཤག་ཏི་ཀཱན་དཱས་སིས་དེ་རིང་ཟླ་གཉིས་པ་རི་མོ་ནེ་ཊ་རི་ཐབས་ཇུས་སི་སྐོར་ལ་བརྗོད་བྱ་སྤེལ་ལ་མཛད་དེ་ནོག། ཡང་རེ་པོ་རེ་ཊི་སྔོན་མ་ནང་བཞིན་བརྒྱ་ཐོག་ནེ་6.5འི་ཀ་བོར་ཏེ་ནོག། ཁོང་ངི་ཤད་ད་མཛད་ཁན་ནང་བཞིན་དག་སའི་རྒྱུ་ནོར་རི་ལོའི་ནང་ང་GDP ཚད་བརྒྱ་ཐོག་ནེ་7དང་ཀོན་ཛུ་མར་པ་རའིས་ཨིན་ཌེགས་བརྒྱ་ཐོག་ནེ་4.5འི་ཀ་ལུས་ཤེས་སི་རེ་བ་ཨིན་ནོག། Standing Deposit Facility, that is the SDF rate, remains at 6.25%, and the Marginal Standing Facility, that is the MSF rate and the bank rate, they remain at 6.75%. Growth has continued to sustain its momentum, surpassing all projections. Headline inflation has eased to 5.1% during both January and February, and this has come down to 5.1% in these 2 months from the earlier peak of 5.7% in the month of December. Looking ahead, robust growth prospects provide the policy space to remain focused on inflation and ensure its descent to the target of 4%. Indian Premier League ནང་ང་དག་ས་ཕི་ཏོག་གི་ཆུ་ཚོད་7དང་ཕེད་དི་ཀ་ཧེ་དར་བཱད་དི་ར་ཇིབ་གྷན་དྷི་ཨིན་ཊར་ནེ་ཤ་ནལ་སི་ཊེ་ཌི་ཡམ་མི་ཀ་སན་རའི་ཛར་སི་ཧེ་དར་བཱད་དང་ཅེན་ནའི་སུ་པར་ཀིང་སི་གཉིས་ཀའི་བར་ལ་འགྲན་བསྡུར་རྩེ་ཅེས་ཨིན་ནོག། མདང་རྩེས་ཁན་འགྲན་བསྡུར་རི་ནང་ང་པན་ཇབ་ཀིང་སི་དང་གུ་ཇར་ཊའི་ཊན་སི་གཉིས་ཀའི་བར་ལ་འགྲན་བསྡུར་རྩེས་ཏེ་པན་ཇབ་ཀིང་སིས་ཝི་ཀེཊ་3ནེ་རྒྱལ་ཁ་ལེན་ཏེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབ་སྟེ་སན་ན་མཛད། གླེ་རྫོང་ནང་ང་ཞི་བདེ་གནས་ལུགས་བརྟན་པོ་བོར་ཅེས་སི་དམིགས་གཞི་མཉམ་པོ་རྫོང་དཔོན་སན་ཏོ་སུག་དེ་བས་རྫོང་ནང་ང་CrPC ཁྲིམས་གྲངས་144ལག་ལེན་ནི་ནང་ང་ཁྱོང་ཅེས་ལ་བཀའ་སྤེལ་ལ་མཛད་དེ་ནོག། ལོག་ས་བའི་འདེམས་བསྐོ་དང་འབྲེལ་ཏེ་ཡུལ་གང་པོའི་ནང་ང་སྲིད་བྱུས་སི་སྡེ་སོ་སོའི་ཕྱོགས་ནེ་ལས་འགུལ་གུན་ཤུགས་ཅན་དང་མཉམ་པོ་ཧྲུལ་ལིན་ཡོད་དེ་ནོག། དེ་རིང་འདེམས་བསྐོའི་ཁག་གཉིས་པའི་ཕི་ཡ་མིང་ཐོ་སྐང་ཁན་གུན་ནི་ཞིབ་དཔྱོད་མཛད་དེ་ནོག། འདེམས་བསྐོའི་སྐོར་རི་ཀ་མི་ཤན་ནིས་སྔོན་མ་འདེམས་བསྐོ་གུན་ནི་རིང་ལ་འོས་ཤོག་ཉུང་ངུན་མ་གཏོགས་མ་ཆ་ཁན་ནི་ས་གནས་གུན་ནི་ནང་ང་མི་མང་མང་སང་མང་ཐུག་ཞུགས་ཅེས་ལ་དེ་རིང་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཡང་Reserve Bank of India Monetary Policy Committees ལན་བདུན་པ་བསྟུད་དེ་རེ་པོ་རེ་ཊི་ནང་ང་ཅང་འགྱུར་བ་མ་ཁྱོང་ང་ནོག། ཨ་ཀ་ཤ་ཝཱ་ཎི་གླེ་ནེ་ད་གནས་ཚུལ་ཐོན་ཀ་ས་ད་ཉེ་ཞ་རང་ངིས་འགྲེལ་བཤད་ཙ་ན་མཛད།